ክርን ሰእዮብ። አሰላሙ ዐለይኩም። ሐይሳም መትደንሴት ክርን ሰእዮብ። ዮም 1 ዩልዮ ሰነት 2022 ቱ። እግል ዮም ዱሉይ ለሀለ አክባር እግል እግራግልኩም ክሰልፍ ፍርስ አክባር። ዴሽ ሱዳን እት ደዋይሕ አልፈሸጋ ፋይሕ ህጁም ወዳ። ሕኩመት አቶብያ ሐርብ ሐደዝ ዐዳ እብ ህድግ ሰላም እግል ትባልሑ ቀረረት። አላቤረ ሰክባር ሰማ ጽንሐኩም ተፋሲሉ ልተላሌ እግልኩም። ዴሽ ሱዳን እታ ለትብእስ እርድ አልፈሸጋ ተርፍ ሀላ ለልቡሉ ዴሽ አቶብያ ዲቡ ፋይሕ ህጁም ክም ወዳ ሱዳን ትሪቢዩን ሸርሐት። ለዲብ ዮም 28 ዩንዮ ለአንበተ ህጁም ዐስከሪ፣ ግራላ ሰበዕ ዐስከሪ ሱዳን ወኦሮት መደኒ ቅዋት አቶብያ እንደ አቅጠጠፈቶም ዐደመቶም እንደ ትቤ ሕኩመት ሱዳን ሐቆለ ሸኬት ክምቱ ተአመረ። ዴሽ አቶብያ እታ ለለትብእስ እርድ ከሚን እንደ ወደ፣ ሰበዕ ዐስከሪ ምን ዴሽ ሱዳን ወኦሮት መደኒ ሱዳኒ እንደ አቅጠጠፈው ሐቆለ ዐደሞም፣ ገናይዞም እት ሸዋሬዕ እንደ ዘርአደው፣ እት ሻሻት ተዋስል እጅትማዒ ሐቆለ ትነሸረ፣ ሱዳን ትሩድ ረድ ፍዕል እግል ተሀብ ክምተ ቃእድ ዴሽ ሱዳን ወርኢስ አልሕኩመ አልእንትቃልየ ጀነራል ዐብደልፈታሕ አልብርሃን ሕዙር ዐለ። እሎም ተዓደሞ ልትበህሎ ለህለው ሱዳንይን፣ ምስለ እተ ደዋይሕ እት አቅቢት አቶብይን ሐረስቶት ለዐለው ሚሊሽያ ተባድል ስላሕ እንደ ወደው ለትቀተለው ቶም እት ኢኮን፣ እንደ ትቀጠፈው ለተዓደመው ኢኮን እንደ ትቤ ለትትካሐድ ሕኩመት አቶብያ፣ ሱዳን ሻፍገት ኸጥወት በደል ነሲ እብ ህዱእ እት ፈረጎት ናይላ ጃርየት ሌሌት ምሽክለት ምስል ሕኩመት አቶብያ እግል ትሽቄ በ ትብል ሕብርት ህሌት። ሐቆ ሐደስ ዮም 22 ዩንዮ፣ ሱዳን ምን አዲስ አበባ ሰፊራ ክም ሰሐበት ወእበ እንቡት ለሀለ ህጁም ዴሽ ሱዳን መሳክብ፣ ገላ ቢላን፣ በረካት ወአድብር ተስፋ አዳዊ ለልትበሀል ደዋዬሕ አልፈሸጋ ጻብጥ ክም ሀላ ሱዳን ትሪቢዩን ሐበረት። ሐርብ አድሕድ ዐዳ እግል ተአብጥር ቃድረት ለህሌት ሕኩመት አቶብያ፣ እብለ ሐዳስ ዛሂረት እት ብዕድ መሻክል ክዲት ክም ህሌት ልትሀደግ። ሐቆ ቀትል ናይላ ሱዳንይን፣ ረኢስ ምስር ዐብደልፈታሕ ሲሲ፣ አስክ ጀነራል ዐብደልፈታሕ አልብርሃን እንዴ አተሰላ ክም ዐዘዩ፣ ወምስል ሱዳን እንዴ ትጸገዐት ምሽክለት ነሀር ኒል ለትታቤዕ ምስር፣ እሊ ሐዲስ ስናዐት መስለሐታ እግል ትበድሎ ክም ቀድር ብዝሓም መሐልሊን ቀይሞ። እት ሰነት 1902 ወሰነት 1903 እብ አሳስ እትፋቅየት እስትዕማር፣ ሕዱድ ክልኢተን ድወል እግል ልትሐሸም ለትቀስብ እትፋቅየት እት ሰነት 1972 ክም ፈረመት ለተሐብር ሱዳን፣ እብ አሳስ ለእትፋቅየት እርድ ሐርስ አልፈሸጋ ምልክያተ ክምቱ ተአክድ። አቶብይን ሐረስቶት ለእርድ ዝራዐት አልፈሸጋ እግል ዝያድ 27 ሰነት ክም ሐርሰው ለተሐብር ሱዳን፣ ምን ወርሕ ኖቨምበር ሰነት 2020 ምን ሐርብ አድሕድ አቶብያ አንበተ፣ ሱዳን ለእርድ እት ሐንቲ ምልክየተ ኡቲቱ ህሌት። እግል ሕኩመት ፈደራልየት ኢትዮጵያ መርሕ ለሀላ ሕዝብ አልእዝዲሃር፣ ለዲብ ሽማል ኢትዮጵያ ገብእ ለሀላ ሐርብ አድሕድ እብ ህድግ ሰላም እግል ልባልሑ ክም ቀረረ፣ ወዚር ዐድል ግዳውን ጢሞቴዎስ ረስሚ ሸርሐ። ተንፊዝየት ወመጅልስ መርከዚ ናይለ ሕዝብ ሓድረት ሓለት እበ ከስስ እጅትማዕ ወዱ እንደ አስመነው፣ ብዙሕ መሳይል እት ወግም እንደ አተው፣ እትሊ ቀራር እሊ ክም በጽሐው ለወዚር ሐበረ። ዝሩፍ ወኸያራት ሐል ስልሚ እግል ትድረስ ለትአሰሰት ልጅነት፣ ተቅሪራ እንዴ ጀምዐት፣ እት ልጅነት ተንፊዝየት ናይለ ሕዝብ ክም ቀደመቱ፣ ልጅነት ተንፊዝየት ለቀርበ እተ ተቅሪር እንዴ ቀየመት፣ ለዲብ ሽማል ኢትዮጵያ ወፍንቲት እት እቅሊም ትግራይ ለሀላ አከይ መቅርሕ ሕሉል እግል ልርከብ ክም ቀረረት ወዚር ግደውን ሐበረ። እግል ህድግ ሰላም በክት ሂበት ለልብል ቀራር፣ እግለ ሐርብ ወዓመተን እበ ሐርብ እንዴ ለአኬ ለገይስ ደማር አዳም ወሙምተለካት እግል ለአክትም ለቀረረት ክምቱ እንዴ አሸረ ለወዚር፣ ለህድግ ሰላም እብ ተንሲቅ ወመራዐየት እትሓድ አፍሪቅያ እግል ልግበእ ክምቱ ሕቡር ሀላ። ምስል ሕኩመት እቅሊም ትግራይ ህድግ ሰላም ለትወዴ እብ ወዚር ኻርጅየት ደመቱ መኮነን ለትትመራሕ ሰብዕ ነፈር ለበ ልጅነት ለአሰሰ ሕዝብ አልእዝድሃር፣ ወዚር ዐድል ግዳውን ጢሞቴዎስ፣ ውቁል መስኡል መኻበራት ወአምን ተመስገን ጥላሁን፣ ጌምያይ አምን ወጠን፣ ረኢስ ውዘራእ ሰፊር ርድዋን ሕሴን፣ ቃእድ አምን ቅዋት ድፋዕ ሌተናል ጀነራል ብርሃኑ በቀለ፣ ናይብ ርኢስ ሕኩመት እቅሊም አምሐራ ዶክቶር ጌታቸው ጀንበሬ ወውቁል መስኡል ውዛረት ኻርጅየት ሰፊር ሐሰን ዐብዱልቃድር አንፋር ናይለ ልጅነት እግል ልግብኦ ትቀረረ። ወዚር ግደውን እንዴ አትላ፣ ለህድግ ሰላም፣ ስያደት ወመስለሐት ኢትዮጵያ ለልአደምን ወእብ ደስቱር ወጠን እንዴ ትቀየደ እግል ልግበእ ክምቱ እኩድ ህላ። ሕዝብ አልእዝድሃር እጅትምዑ ሐቆ ለአትመመ፣ ለህድግ እብ ጅህድ ወምራድ ክልኢተን ጀሃት ሌጠ እግል ልትዐወት ክም ቀድር እንዴ አሸረ፣ ለካልኣይ ጀሀት ህድግ ሰላም እት ብቆት ለለአቴ አፍዓል እግል ትውዴ ጀረበት ምን ገብእ፣ ሕኩመት ትርድት ከጥወት እግል ትንሰእ ክምተ ሐቆ ለሐበረ፣ ዴሽ ናይላ ደውለት ዱሉይ እት እንቱ እግል ልጽናሕ አዋምር እስዱር ሀላ። ልጅነት ተንፊዝየት ሕዝብ አልእዝድሃር እት ብዙሕ አማክን አቶብያ ልትርኤ ለሀለ ጀራይም ቀትል ወነዐር ስያሰት እግል ልትከረዕ፣ እብ ቅዋት አምን ሕኩመት ፌደራልየት ገብእ ለሀለ ሐሸሞት ቃኑን ዝያድ እግል ልተላሌ አዋምር ክም አስደረት፣ ወዲበ ደውለት ልትርኤ ለሀለ ነዐር ሐሽመት ወቀባይል እት ዕግብት ህሌት። እሊ ዝያድ እግል ልተላሌ ለትሐዜ ለሀለ ሐሸሞት ቃኑን፣ ዝያድ እት ቅዋት እቅሊም አምሐራ ለረከዘ ክምቱ እንዴ አሸረው መተቅብለት፣ እተ እቅሊም እግል መደት ክልኦት ሸሀር ትሉሉይ ለሀለ በሰር ሐሸሞት ቃኑን እቡ፣ አስክ እለ ዝያድ 12,000 ነፈር ጽቡጣም ክም ህለው ልትሀደግ። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለሀለ አክባር ዲብ እለ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም ክልኦት ሙዱ እንዴ ጸበጥና ማጽአምኩም ህሌና። አወላይ መውድዕና፣ ንዳል ሸዐብ ምን ተርብየት አጅያል ለነብት እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውድዕና፣ እት አወላይ ሙልተቀ ኤሪሳት ምስል ሰፊር አሜሪካ እት አስመራ፣ እብ አቅማር ሰናየት ለገብአት መቃበለት አወላይ ክፋል። ታብዐትኩም ወሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ንዳል ሸዐብ ምን ተርብየት አጅያል ለነብት። ሸዐብ ሐቴ ደውለት ሀለዮቱ እግል ለተአክድ አጅያሉ ዎሮት ደርብ እንዴ ጸብጠ ተርብየት አማን እግል ልትረቤ ቡ። ምን አጅያል ዎሮ ጂል ሸክፈ ምን ገብእ፣ ክም ወሓይዝ አድብር እብ ኢገበዩ ሌጠ ልትሀርበብ። ወእት ገበይ አማን እግል ትብለሱ ሒለት ወጅህድ ትሩድ ለአትሐዝዩ። ምነ እት ወክድ ሐጪር ለበክአያ ከገበይ ሻክፈት ለጸብጠያ፣ እተ እግል ረዪም ለትአሰሰት ገበይ ተጠውር ወምስተቅበል ባሪ እግል ለአቅብል ወልብጻሕ፣ ዮም እልቡ ማል ወነሐር ሌጠ እንዴ ኢገብእ እስትሽሃድመ ጠልብ ገብእ። ደውለት እብ መራሐመት፣ ነሳሐት ወጎማት እት ሕድ ለትካተረ አግማም ሐቆ አለባ በዳሀ ሸክ አለቡ። ጂል ሓር እግለ ቀደሜሁ ለዐለ ምን ቀብብ፣ ተጅሪበቱ ኢጃብያቱ ወስልብያቱ ክም ተእሪኩ ምን ኢልትዐለም ምኑ፣ ክም ዕጨት እት ረአስ ቅራር ባቅለት ገብእ፣ ከውሒድ ሐዋንመ ምን ገብእ እንዴ ሐፍረ ለአወድቁ ወለገብአ ሸማል እግል ልግለዩ ቀድር። ግም ቀዳም እግል ግም ሓር ዝናበቱ እብ ገበይ ሰኔት ምን ኢለአጸብጡ፣ ተእሪክ ቀዳሙ እኪቱ ወሰኒቱ እብ አማን ምን ኢለአወርሱ፣ ክመ እምበል አሳስ ለትበኔት ቤት ዕምር ጡል አለቡ ገብእ። እት ብንየት ጥዉር ድወል ወሀውየት ሽዑብ፣ እት ዐውተ ወሰርገል ለበጽሐያ ምን ዓኢላት እንዴ አንበታ፣ እት ተርብየት አጅያል ለተዐወታ ክምቱ ተእሪክ እዲነ ስጁል ሀላ። ሐቆ አወላይ ወካልኣይ ሐርብ እዲነ፣ እት ጨበል ሞሻት እንዴ ትበደለያ ከለፈግረያ፣ ዮም እት እዲነ እብ ተጠውር ልሰመየ ለህለየ ድወል ገርብ፣ እት አግማም እበ ወደያሁ እስትስማር ቱ እንዴ ኢኮን፣ እብ አርዛቅ ጠቢዐት ለተዐወተየ ኢኮን። ዮም ክምሰል ድወል አወላይ ዐለም እቡ ልሰመየ ለህለያ፣ እት መናሂጅ ተዕሊመን ወአተግንዖት አግማመን ሰኒ ወአማን ሰበት ሸቀያ ተዐወተያ። ለቀደሜሀን እት ተጠውር ስሙያት ለዐለያ፣ ወእብ አወላይ ወካልኣይ ሐርብ እዲና ለኢተምተማያት እንተን፣ ዮም ምስል ጥዉራት ድወል ለኢልትሀደገ እቡ ሰበብ፣ እት ተርብየት አጅያል ሰበት ፈሽለያቱ። እብ አርዛቅ ጠቢዐት እት አወላይ ደረጀት እት ልትረተባ፣ ሸዕበን እብ ሰፍረ ወድብር በደ ሀላ። ግረ እንደ አቅበላየ ህዬ፣ እደ ናይለ ሐቆህን ለትበገሰየ ድወል ገርብ ለአትቃምተ ወእበን እንደ ልትዐቀበ ነብረ ህለየ። ሕነ ኤረትርዪን አጅያል ቀዳም ምን ምስተዕምሪን ወጠኖም እግል ለሐርሮ ለትፈናተ መራሕል ሓለፈው። ለዝያድ 100 ሰነት ለነስአ ንዳል ሰነት 1991 እት ካቲማሁ ክምሰል በጽሐ፣ ጨበል እዴነ እንዴ ነገፍነ፣ ገበይ ዐማር ወተጠውር ወጠን ወገበይ ብንየት ተርብየት አጅያል እንዴ ጸበጥነ፣ ገጽ ቀደም እግል ንሄርር ዐለት እግልነ። ላኪን፣ ጂል ቀዳም እንዴ እንርእዩ ሻክፈ ወለሰኒ ለሄርር ለዐለ ክታር በተከ። ታሪክ እብ ቅሉቡ ትቀረአ። አነ ሌጣ ቱ ለአምር። አነ ሐይስ። እበ አነ ዋሌኮ ካተ ሌጠ ጊስ በህላ። እብሊ አግማም ሓር ኢኮን ተርብየት አርድ እንዴ ጨበጥቱ ቱ ምስተቅበሉ ጸልመተ። ግም ቀዳም እግል አግማም ሓር እብ እኪት ክምሰል ትትመቅረሐዩ፣ አግማም ሓር መስተቅበሉ ምን ኬን አብሑሩ እግል ልሕዘዩ ትበገሰ። እብሊ፣ ለዲብ መደት እስትዕማር ለዐለ ለትመክርሀ በዳ ወፈነ ሸባባት ዝያድ እንዴ ትኬለመ፣ ክም እሳት ዐልመት እት ሕድ ለዐከ ለትመጣወሩ ተሐገለ። ምን አግሩዝ ሜርሓይ አለቦም፣ እስክ ዓኢላት እብ ተማሙ እብ ገበይ ልጁእ ካተራ። እሎም እምበል እም ወአብ ለለጅአው አግሩዝ ወሸባባት ክምሰልሁመ፣ እት ልጁእ ለትወለደው ውላድነ፣ እተ ምን ዓዳትነ ወነባሪነ ሰኒ ወአማን ለለአክተልፍ ቢአት እቱ ሰበት ተሓበረው፣ ለመጽእ ውሒዝ ምን ገልዮም ከርዖ አለቡ። እሊ እብ አምኣት አላፍ ለልትዐለብ እት ልጁእ ለነብር ሸዐብና፣ እግለ ምስሉ እት ዐለዮ ለሀለ አግማም ሓር፣ ዓዳቱ ወነባሪሁ እንዴ ሐበረዩ፣ እብ ሀውየቱ ለልትሐበን ወለሸንን፣ ምስተቅበል ባሪህ ለልትረአዩ፣ እበ እት ግራሁ ሓድጎም ለሀለ ሸዐቡ ወወጠኑ ለልሐስብ ወለልሀምም፣ እግል መንበረቱ እብ መትአያስ ለከድም እግል ልግበእ፣ ረበዮት እሊ አጅያል እሊ እግል ፈጅር እግል ልትበህል ክም ኢወጅብ፣ ኖሱ አትፋቃድ ኢለአትሐዝዩ። ክመ እት ለዐል ለተሀደገ፣ እሊ ሻክፍ ወምን ድዋሩ እንዴ ፈግረ፣ እት ምግብ ብዕድ ቢአት ክሩይ ለሀለ አጅያል መገለዩ እንዴ ኢለበዴ፣ እት ደሐን ወመስኩበት ዐዱ እግል ልፈክር ወልሽቄ፣ ምነ አውለውያት እግል ልትሀየቡ ለወጅቡ በርናምጃት ሙጅተመዕ መደኒ ክም ራቢጣት፣ መነዘማት እንሳንያ ወጃልያት፣ ክምሰልሁመ ሓዛብ ስያሰት ምነ እብ አውለውያት እግል ልረቱቡ ለወጅብ ዋጅብ ወጠኒ ቱ። እሊ ፊራሮ እሊ ህዬ ዝያድ እግል ልትዐወት ለአጅያል ብኑይ እቱ ለሀለ ዓኢላት እት ረበዮት ውላደን እግል ልትሐሰረ ወእግል ኖሰን ትስኔ ሰኒ እግል ልሽቀየ እት ክል ዓኢለት ኤረትርያ ሊካነ እንቀድም። ንዳል እግል ተጠውር ወቀየሮት ስያሰት፣ ንዳል ጀላብ ሕክም ዓድል ወዲሙቅራጥየት፣ ወንዳል እግል ተጠውር ደውለት እብ ተርብየት አጅያል ሰበት ለአነብት። ሓይሳም መተንስየት ክርን ሰእዮብ፣ ንዳል ሸዐብ ምን ተርብየት አጅያል ለነብት እት ሐንቴ ለትብል ርእስ ዱሊት ለዐለት ዘዐት ሰእዮብ ተ ለሰመ ጸንሐኩም ወዲብላ ታመት ህሌት። ምርኤካ ትም ወሰምዓካ ትም፣ ምርኤካ ትም ወሰምዓካ ትም፣ ምን ትትሃገ አፉካ እግለክም። ትም፣ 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 ትም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለየሀው ኢተትአዝም፣ ወዐባይ ተለየሀው ኢተትአዝም። አና ላቱ ይአዝም ወአቡየ ይለግም፣ አና ላቱ ይአዝም ወአቡየ ይለግም። እባስር ወእትጻገም ንየት ሸዐብ ክትትመም፣ እባስር ወእትጻገም ንየት ሸዐብ ክትትመም። ቅዩድ ገብእ ወሐዋን ለልአዝም። ገቢሉ ዲብ ሐምም ቅዩድ ገብእ ወሐዋን ለልአዝም። ገቢሉ ዲብ ሐምም። ምን ሐረብ ዲብ ሐረብ ከፌነ ከፌና ይእንገብእ ተጃርብ። ምን ሐረብ ዲብ ሐረብ ከፌነ ከፌና ይእንገብእ ተጃርብ። ምን ዝልም ዲብ ዝልም ከፌነ ከፌና ይእነብር ዲብ ሕልም። ሱቡር ልቅበል ከራሲ ወዘላግል ኩርሲ ሐልም። ሱቡር ልቅበል ከራሲ ወዘላግል ኩርሲ ሐልም። ስሜቱ እንከሬ ገቢልነ ለዘልም ኤሪትርያ ለጠልም። ስሜቱ እንከሬ ገቢልነ ለዘልም ኤሪትርያ ለጠልም። ሸዐብና አትበገሰ፣ አትበገሰ፣ ሐቆ ሐቆ ባዕድ እግል ልብለስ ወዴ ለምታገም። ፍትሕ ኒደው ዐዳለት ምነ ሐቆ ይትዐለም። ኤሪትርየ ትከፌና፣ ትከፌና፣ ከፌ አትሕዲርና። ኤሪትርየ ትከፌና፣ ትከፌና፣ ከፌ አትሕዲርና። ምርኤካ ትም ወሰምዓካ ትም፣ ምርኤካ ትም ወሰምዓካ ትም፣ ምን ትትሃገ አፉካ እለክም። ትም፣ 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 ትም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለየሀው ኢተትአዝም፣ ወዐባይ ተለየሀው ኢተትአዝም። እንደ ተርፈ መትካራም ወእንደ ተርፈ አትፋራ፣ እንደ ተርፈ መትካራም ወእንደ ተርፈ አትፋራ፣ ንትዓንድቕ፣ የሀው አባይ ነፍሕ። እግል ሰኔት ንትዓንድቕ፣ ንትዓንድቕ፣ የሀው አባይ ነፍሕ። እግል ሰኔት ኬረን ሰእዮብ። መርሐባ ብኩም ሓይሳም መታብዒን ክርን ሰእዮብ። እተ ሐልፈት ሳምን፣ ሰፊር አሜሪካ እት አስመራ ዲብ አወላይ መልተቃ ኤሪሳት ለቀደመ ከሊመት ቅዱም አንጉልኩም ዐልነ። ዮምና፣ ለሙባሽር እብ አቅማር ስናዒ ለገብአት ምስሉ መቃበለት ተርጀመት ናያ አወላይ ክፋል እግል ንቀድም እግልኩም ቱ፣ መታብዐትኩም እንሴ። እግል ሰፊር አሜሪካ እት ኤረትርያ ምን ላይላ ለትቀደመ እቱ አወላይ ሰኣል ክእነ ልብል ዐለ። ነሐምደካ፣ እብ ቃይም አዕማል ስፋረት አሜሪካ እት ኤረትርያ ሰይድ ስቴቨን ዎከር። እትሊ ሙልተቃና ሻረኮትከ ወመጦርላ ዝሉም ሸዐብና ክም ህሌከ አከዶት ሐምዴና ትብጽሐከ። ለቀደም እላ ለሓለፍካህ ርሳለት እግል ብዝሓም ኤረትርዪን ሰእየት ክም ሀበት እግል ነአክድ እግልከ እንፈቴ። እንተ ወመክተብከ እት ክእነ ለመስል ስዱድ መራሕል ክዱድ ህሌኩም ሽቅል ሐምዴ ተስትህለኩም። እንዴ ትሌኮ መጽእ ለሀለ ሰኣላት እግል እቀድም ዲብከ ስመሕ እግልዬ። ዲብ ሐቴ 6 ሚልዮን ሸዐብ ለበ ደውለት፣ እምበል ለገብአ ልግበእ ተሐፍዝ፣ እግል ሸዐብ ረአዩ ለልሀይብ እንተ ሌጠ ህሌከ። ሕቁቅ እንሳን ለክሱስ ነፈር እንተ ሌጠ ጋብእ ህሌከ። ዲብ እለ ሽዑርከ ሚ ቱ? ሸዐብ ሕርየት ረአይ ለትከልአ ደውለት ዲበ እግል ትሽቄ ህዬ፣ አክል አይ ስዱድ ቱ? እተ ልብል ሰኣል እንዴ በልስ ሰፊር አሜሪካ ስቴቨን ዎከር፣ አወል ለህሌት ምሽክለት ተክኒክ እት ወግም እግል ተአትዋ እትፋኔኩም። ኤረትርያ ደውለት ሰኒ ግርምታ ወሰኒ እፈትያ። ክመ ትብሎ ለህሌኩም ምሽክለት ተክኖሎጂ ህሌት። እብ ለገብአ ልግበእ ምን አስመረ እብ ገበይ አቅማር ስናዒ እትሊ ምንጠቀ ሰበት ሻረኮ ሰኒ ሩይ ሐና። እተ ሰኣልኪ እግል አቅብል። እብ ሰበት ሸዐብ ኤረትርያ እግል እትሃጌ ስምሖ እግልዬ። ሸዐብ ኤረትርያ ሸዐብ ሰኒ አዲብ፣ ምሕተረም ወሳሚ ሸዐብ ቱ። ሸዐብ ወጠኑ ፈቴ ወምን አጅል ወጠኑ ለሓለፎዩ መሳድድ ሕቡን እቡ ቱ። እብ ህግየ ብትክል ሸዐብ ኤረትርያ ነፍሱ ለለአምር ወእብ ህውየቱ ለልትሐበን ሸዐብ ቱ። እሊ አደብ ሰኒ እግል ኤረትርዪን ፍንቱያም ወድዮም። ኤረትርያ ደውለት ግርም ተ። ዲብ በሐር ቀያሕ ለሀለ እለ መካሪት ወዲብ ዓሲመት ለህሌት ግርመት ዝያድ እግል ስያሒን ጃዝብየት በ። ምን አዲስ አበባ እስክ አስመረ እብ ጣኢረት ባክ ሐቴ ሳዐት ነስእ። እብሊ ለእስክ አዲስ አበባ ለገይሶ ስያሒን እብ ገበዮም እትለ ደውለት እግል ልምጽኦ ወሐዘው ገብእ። እተ ሰኣልኪ ሽዑርከ ሚ ቱ ለልብል እግል አቅብል። ኤረትርያ ወሸዐባ እሊ ኩሉ አርዛቅ እንዴ ቦም፣ ሸዐብ ኤረትርያ ሕቁቁ ሕርየቱ ዶል ልትከለእ እሊ ሰኒ ለአስፈኒ። ኤረትርዪን ሕቁቆም አሳሲ እንዴ ትመነዐ ምኖም ወስያሰት እቅትሳድ እንዴ ትከለአው፣ እተ ደንጎበ ህሌት እምበር ክድመት ፍሩራት እንቶም ዶል ትርእዮም፣ ክም ሸዐብ ምስል ኩሉ መቅደራቶም እግል ልብጽሑ ለልሐዙ ተጠውር ክልአም ሰበት ህለው መረ ለለአተአስፍ ቱ። ልብል ሰፊር አሜሪካ እት ኤረትርያ ወሐቆሀ ለቀርበ ሰኣል ክእነ ልብል። ካልኣይ ሰኣል ናይ ላይላ፣ እግል ሰፊር አሜሪካ እት ኤረትርያ ለትሰአለቱ። እሊ ኩሉ 30 ሰነት ሕኩመት ኤረትርያ ሕቁቅ ልእንሳን እንዴ ትከይድ፣ እግል ሚ ቱ አዜ ቅስም ካርጅየት አሜሪካ እት ተቅሪሩ ክብደት ሕቁቅ ልእንሳን ልትሃጌ ለሀላ? ሰነት ዋድያም ህሌነ ስፋረት አሜሪካ ምስል ሕኩመት ኤረትርያ እብ ሰበት ሕቁቅ ልእንሳን ትትሃጌ ህሌት። እግል ሚ ቱ ሐቆ ስኒን ስፋረት አሜሪካ አዜ እግል ተሐሶሰ ለቀድረት? እለ እግል ተርእዩ ለህሌከ፣ እብ ሕቁቅ ልእንሳን መትሃጋይ፣ እብ ናይከ መባደረት ቱ ምን ስያሰት አሜሪካ ተቅይር ጋብእ ሀላ ለልብል ሰኣል ምን ላይላ ለትቀደመ ቱ እንዴ በልስ ክእነ ልብል። ሰልፍ 30 ሰነት አዚም ሓርያም ዐልኩም ለትብል ህግያ እግል አተፈቀተ ኢቀድር። አሜሪካ፣ እትለን ክልኤ ሰነት እብ ሰበት ለገብአ ኪደት ሕቁቅ ውላድ ሚን አደም ሸርሕ ረስሚ ተፈግር ህሌት። ምስል መአሰሳት እዲነ እንዴ ገብአነ፣ ሕኩመት ኤረትርያ እት መካይዳት ሐፊናት እግል ትውዴ እንከድም ጸንሐነ። ሕኩመት ኤረትርያ ዳክል ኤረትርያ ለወዴቱ አክጠኣት ወዲብለ መንጠቀት ለነዘመቱ ወለአትመቃርሐቱ ነሻጣት ደማር እበ ከስስ፣ እብ ምጅልስ አምን እት ረአስ ሕኩመት ኤረትርያ ሰነት 2009 ወ2011 ለገብአ መኔዕ አያድነ። አምበል እሊመ፣ እት ቁረፍ መክፉለ ለገብእ ነሻጣት ዲፕሎማስየት ዲቡ ሻረክነ። እብ ተሐት ተሐት ለገብእ ጅህድ ዲፕሎማሲመ ሀላ። እት ፍንጌ ሰብ ስልጠት ወወካይል ሕኩማት ኤረትርያ ወአሜሪካ እት ቁረፍ ሙቅለቃ ልቃኣት እንዴ ገብእ ጻንሕ ቱ። ቀደምዬ እለ አካን አው እለ ስልጠት እለ ጻብጣም ለዐለው ሰብ ስልጠት ወወካይል ሕኩመት አሜሪካ ክእነ ክምሰልዬ እት ኤረትርያ ሕቁቅ እግል ልትሐፈዝ ንየት ዐለት እሎም። እብ ሽማል አቶብያ ለገብአ ሐርብ አድሕድ አቶብያ፣ ኤረትርያ ሰበት ሻረከት እቱ፣ አሜሪካ ሰኒ ሻቀለት። ሕኩመት ኤረትርያ ለዲብ ዳክል ኤረትርያ ትወድዩ ለህሌት ጀራይም እንዴ ኢከፍያ፣ ቅዋታ ዲብ ሽማል አቶብያ ለአጅረዩ ጀራይም እግል ሕኩመት አሜሪካ ዝያድ አስተፈያ። ዴሽ ኤረትርያ ሽማል አቶብያ ጀራይም ክም አጅራ ብዝሓም መነዘማት እዲነ ተቃሪር ቅዱማት ህለያ። አምር፣ ኤረትርዪን እግል ወጠኖም እት ዳፍዖ ዐውል ክምሰል ደፍዖ፣ ክእነ ጀራይም አጅረው ዶል ልትበሀል፣ ላኪን ኩሉ ረእሱ ኢልትረይሖ። ዐሳክር አሜሪካ እት ዕራቅ እብ ኪደት ሕቁቅ ልእንሳን ዶል ልትሀደጎ፣ ለገብአ ልግበእ አምሪኪ ለአንዘዕጅ ምነ። ሐርብ ሐቆ ሀላ፣ ላዝም ጀራይም ወኪደት ሕቁቅ ልእንሳን ክም ሀላ እግል ነአምር ብነ። ወዚር እዕላም ሕኩመት ኤረትርያ፣ ዴሽ ኤረትርያ ሽማል አቶብያ ጀራይም ወዳ እንዴ ትበሀላ ተቅሪር ወሸርሕ ክም ቀርባ፣ ስሜት ዴሽ ኤረትርያ እግል ለአትካፊ ለፋግረ ተቅሪር ወሸርሕ ቱ እት ልብል እንዴ ልትካሐድ ሰምዐናሁ። ዴሽ ኤረትርያ ላኪን እብ ኪደት አው እብ ተእኪደት እት ሽማል አቶብያ ጀራይም ዋዲ ቱ። እግል መሰል፣ እት አክሱም ለጀረ ጀራይም እኩድ ቱ። ብዝሓት ሐቂቀት ለልትሃጋይ ወሳይል እዕላም ወክም ከረ አምነስቲ ኢንተርናሽናል ወሙታብዒን ሕቁቅ ልእንሳን ለመስለ መአሰሳት ዐለም፣ እብ ሰበትለ ዴሽ ኤረትርያ ለአጅረዩ ጀራይም ፋይሕ ተቅሪር ቀደመያ። ወዚር እዕላም ኤረትርያ ላኪን፣ ለተቅሪር ቀደመያ ክም ከረ ዋሽንግቶን ፖስት፣ ሮይተርስ፣ ኒውዮርክ ታይምስ ወብዕድ መአሰሳት መሻቀይ ውዛረት ካርጅየት አሜሪካ ተን እንዴ ቤላ፣ ኩሉ ለሸክዋት እንዴ ነክሩ ሰመዕናሁ። እሊ ሌጠ ኢኮን። መፈወድየት ሕቁቅ ልእንሳን አቶብያመ እንዴ ኢተርፍ፣ እብ ሰበትለ እብ ዴሽ ኤረትርያ ገብአ ለልትበህል ጀራይም ውስቅት ህሌት። ክእነ ትብል እት ህሌኮ ላኪን፣ ኩሎም እተ ሐርብ ለአተው ጀሃት ጀራይም ኢወደው እብል ይህሌኮ። ዴሽ ኤረትርያ በይኑ ቱ ጀራይም ለወዳ እብል ይህሌኮ። ኩሎም እተ ሐርብ ለሻረከው ጀራይም ሰበት ወደው፣ እት መሐከመት እግል ልቅረቦ ሰእየት ብዬ። እለ ቀድየት እብ ቁረፍ ሙቅለቀ ወአማም መላእ ሕሉል እግል ትርከብ ወራታት ዲፕሎማስየት ገብእ ክም ሀላ እግል ሐብር እፈቴ። ሕኩመት ኤረትርያ እግል አንተቅድ ለቀሰቤኒ ጋር ሀለ ምን ገብእ፣ ወዚር እዕላም ኤረትርያ ሲያሰት ወመካይድ አሜሪከ ለከስስ ለአፈግራ ለሀላ ካጠት ሐብሬታ። እሊ እግል ዋሊ ወዲብ ዳክል ወጠን ወቅሩበት ለህለው ኤረትርዪን እብ ሰበት ሲያሰት አሜሪካ ፈሀም እግል ለህሌ እሎም እጅትህድ ህሌኮ። ወኪል ስፋረት አሜሪካ እት ኤረትርያ ሰበት አነ መስኡልየቼ ተ ክእበ እሸቄ እተ ህሌኮ። ኩሉ እለ አነ እብሉ ለህሌኮ ቅቡልየት እግል ልርከብ ቡ ኢኮን ለመስአለት። እብ ገበይ ራታት ወእሕትራም ለአማን እግል ንወዴሕ መስኡልያትና ተ። አህዳፍ ሕርየት ረአይ እሊ ቱ። ምስል ሕርየት ረአይ እብ መስኡልየት እግል ንሽዐር ብነ። ሰበት እለ፣ ለዲብ ሰፍሐት ፌስቡክ ለነሓልፈ ሐብሬ ራትዐት ወዋድሐት ተ። እት አዳም ኻጠት ሐብሬ ወደዓያት እግል ነሓልፍ ኢነሐዜ። ሓይሳም ሙታብዒን ክል ንስአሎም። እግል ሰፊር አሜሪካ ሐቆ እላ ሰኣል ለቀደመቱ ሄኖክ ተክሌ ሙዲር ዓም ኤሪሳት ቱ። ሄኖክ ተክሌ ክእነ ልብል። ሹክረን፣ አልቃይም በአዕማል ስፋረት አሜሪካ ስቴቨን ዎከር። ሙዲር ዓም ኤሪሳት ሄኖክ ተክሌ አና። እት ሰነት 2001፣ 15 ዐባዪ ስያስይን ወ11 ሰሐፊ ጀራይድ ካስ፣ እምበሌሆምመ ክፍሎም ገብረሚካኤል ወዐሊ አለሚን ለልትበህሎ ሙወዘፊን ስፋረት አሜሪካ፣ ሕኩመት ኤረትርያ ሰጅነቶም ወእስክ አዜ እታ ክም ህለው ኢልትደለው። ከስፋረት አሜሪካ እግል ልትዐተቆ ሚ ጅህድ ወዴት፣ ካሰተን እግለ መወዘፊን ስፋረት አሜሪካ ለዐለው ለልብል ሰኣል ቀደማቱ። ስቴቨን ዎከር፣ ክመ ብዲር እቤላ፣ ሰፍሐት ፌስቡክ ስፋረትና ምን ታብዖት ሰበት ስጅን ስያስይን፣ ሰሐፊይን ወመወዘፊን ስፋረትና ለዐለው ክል ዶል እንከትብ። ሕኩመት ኤረትርያ ሕሉል እግል ተአምጽእ እንጣልባ። አስማይ ናይለ ሰሕፊይን እንሳሜ። ክምለ እቤ እብ ስቱር፣ እግል ሕሉል ዲፕሎማሲ ጅህድ ገብእ ሀላ። እት ሚ ደረጀት ብጹሕ ክም ሀላ መዕሉማት ይሀይብኒ። እግል እበላ ለሐዜ ላኪን፣ ክሎም እብ ሰበት ተወጅህ ስያሰት አው ዲን፣ እብ ሕርየት ረአዮም ለሀበው፣ አምበል ፍርድ፣ እት ስጅን ስኒን ለነብረው፣ ኢትረሰዕናሆም ወእግል ንትረስዖም ኢኮን። እት ሰፊር አሜሪካ እብ ሄኖክ ተክለ ለቀርበ ካልኣይ ሰኣል ክእነ ልብል፣ ኤረትርያ ምነ ድቡራት ድወል ተ። ለበዝሐ ሸዐበ ሰኒ ድቡር ቱ። እግል ሚ ቱ አሜሪካ እግል ብዝሓት ድወል ዐለም ሰዳይት እንዴ ትወዴ፣ እግል ሸዐብ ኤረትርያ ሰዳይት እንሳንየት ኢወዴት? ሰፊር አሜሪካ እትሊ ሰኣል ለበልስ ክእነ ልብል፣ ሰኣል ምህም ቱ። አማን ተ አሜሪካ ሙባሽር አስክ ኤረትርያ እቃሰት ኢትልክኒ። ለአወላይ ሰበብ፣ ምን ኤረትርያ ጠለብ ሰበት ኢመጽኤና፣ ወካልኣይ ሰበብ፣ ሕኩመት ኤረትርያ እት ሰነት 2005 መአሰሳት መሳዐደት አሜሪካ ሰበት አርዘት፣ እት ኤረትርያ ለነህይባ መሳዐደት ሙባሽር ይህሌት። ሸዐብ ኤረትርያ እግል ንሳዕድ ምን አህዳፍነ ሰበት ቱ፣ እብ ገበይ ቤደት ምን ሰዳይት ኢትገሴነ። ዘበን እግል ንንሰእ እት ተፋሲል እንዴ ይአቴ፣ ሕኩመት አሜሪካ ላኪን፣ እግል ብዝሓት እት ኤረትርያ መሳዐደት ለቀድመ መአሰሳት መነዘመት ምጅልስ ቅራን ሰዳይት ቀድም። ክመ ኩሉ ለአምረ አሜሪካ፣ ምነ ውቅልት መነዘመት ላጅኢን መነዘመት ምጅልስ ቅራን፣ በርናምጅ ቅዛእ ዐለም ወዩኒሴፍ ለልትበህለ መነዘማት ምጅልስ ቅራን ለመውላታ። እለን መአሰሳት እለን ህዬ፣ እግለ ዳክል ወልጁእ ለህለው ኤረትርይን ሰዳይት ዋድያም። አምበል እሊመ አሜሪካ፣ እት ወጀዶት ፍድኢት ለልዐደ አምራድ ናይለ ከድመ ክልኤ መአሰሰት መነዘመት ምጅልስ ቅራን እግለን ማል ተህይብ። ኤረትርየ ህዬ ምን እሊ መአሰሳት እሊ ሙባሽር ትትነፈዕ። እት ኤረትርየ ድድ ለልዐደ አምራድ ለተህየበት ፍድኢት ጅዙእ ናይ እሊ ተ። አምበል እሊመ፣ እብ ገበይ መአሰሳት ተንምየት ወመሳዐደት አሜሪካ፣ እት ዳፍዖት አንበጣ እብ ሸርቅ አፍሪቅያ ሰዳይት ሀብነ። ምን እሊ ድወል ግዋሬ እስክ ኤረትርያ እግል ልምጸእ ለዐለት እሉ ወራር አንበጣ ሰበት ከርዐ ኤረትርያ ምነ ብቆት ደሐነት። ሳልሳይ ሰኣል፣ አሰይድ ሄኖክ፣ ሙዲር ዓም ኤሪሳት፣ እግል ሰፊር አሜሪካ ክእነ ልብል። እት ትግራይ፣ 100,000 ኤረትርይን ላጅኢን ክም ዐለው ልትአመር። እሎም ላጅኢን እሎም እት ፍንጌ ክልኤ እሳት እንዴ ትከረው፣ ብቆት ሻበቶም ህሌት። ለላጅኢን እት ደማን ለበ ሳልሳይት ደውለት እግል ልግዐዞ ለትነስአት ኸጥወት ይህሌት። ሕኩመት አሜሪከ አስክ ዐዳ አው ብዕድ ደውለት እግል ልትወጠኖ በርናምጅ ለህሌ ለገብእ ለልብል ቱ። ስቴቨን ዎከር እሊ ሰኣል እሊ ዲቡ እንዴ በልስ፣ ሕኩመት አሜሪከ እሎም ኤረትርይን ላጅኢን ሕሉል እግል ልርከቦ ለሰተተቱ በርናምጅ አለበ። አሜሪከ ላኪን፣ ምን ወቅት መፎድየት ላጅኢን መነዘመት ምጅልስ ቅራን ለሰብያተን። እምበል እሊመ፣ እት ውዛረት ካርጅየት አሜሪከ ላጅኢን ለታብዐ ሀይአት ብነ። ሰበት እሊ፣ ምስኒነይት HCR እት እንሸቄ፣ እግለ ዲብ ትግራይ ወብዕድ ደዋይሕ ኢትዮጵያ ለህለው ኤረትርዪን ላጅኢን ሕሉል እንወዴ እሎም። አምበል እሊመ፣ ዲብ አዲስ አበበ ወአልቃሂረ ለህለየ ሰፋራት አሜሪከ እንዴ ትሳደየ፣ እግል ደሐን ናይላ ዲብ ሊብያ ብቆት ሸበቶም ህሌት ኤረትርዪን ላጅኢን ሰድየ። ዓመተን፣ እግል ሸርቅ ወቀር አፍሪቅያ እግል ንስዴ፣ እግል UNHCR 150 ሚልዮን ዶላር ሃይባም ህሌነ። እብለ ገበት ትግበእ አሜሪከ፣ ለዲብ አቶብያ ቀርሕ ሐርብ እብ ሰበቡ ብዝሓም ኤረትርዪን ላጅኢን ክም ሸሐተው ተአምር። ካፍየት ሰዳይት እግል ልርከቦ ህዬ፣ ለለአትሐብን ሽቅል ክም ሸቄነ እግል ሐብር እፈቴ። ዲብ ሰፊር አሜሪከ እብ ላይላ ለትቀደመ ሰኣል ክእነ ልብል። ሕኩመት ኤረትርያ ዲብ እለን 30 ሰናት ሰበብ ኩሉ መሻክል እቅትሳድ ወስያሰት ሸዐብ ኤረትርያ፣ አሜሪካ ወመኻበራት አሜሪካ ክምቶም ሸኬ። እብሊ ሰበብ ብዝሓም ኤረትርዪን እግል አሜሪካ እብ ስልብያት ልርእዋ። እሊ ኩሉ ዐደም ስቀት ምን ሸዐብ ኤረትርያ እግል ተሐስኖ ስፋረትኩም ሚ ጅህድ ወዴ? አሜሪካ ህዬ ክመ ሕኩመት ኤረትርያ ትብላ፣ እት አከይ መንበረት ሸዐብ ኤረትርያ ዶር ሀላ እላ? ሰበን ወከር ክእነ ልብል። ሰብ ስልጠት ሕኩመት ኤረትርያ እትለ መስአለት ኻጠት ሐብሬ ወደዓያት እግል ልንሸሮ ወስያሰት አሜሪካ እት ኤረትርያ ኢሻክላ እግል ለአጽቡጣ ብዞሕ ከድመው። አስክ እት መናሂጅ ወዲብ መዐስከር ተድሪብ ሳዋ ለትትሀየብ ስያሰት ዲቡ፣ አሜሪካ ክም አባይ ሸዐብ ኤረትርያ እግል ትትነሰእ ብዞሕ አጅተሀደው። ሸዐብ ኤረትርያ ተእሲር ስልቢ ሐድገው ይእብልኒ። ለምሽክለት ለዐባይ ሸዐብ ኤረትርያ ለአማን እግል ለአምር ብዕድ ኸያራት አለቡ። ሸዐብ አምበላ እብ ሕኩመት ኤረትርያ ለትትበሀል አትካፍኦት ሰሜት ኢኮን፣ ብዕድ ሕርያን አለቡ። እብ ናየ ተቅይም፣ ሕኩመት ኤረትርያ ለሸቄት እቱ ደዓያት ኩሉ ረእሱ ኢተዐወተት እቱ ለልብል ረአይ ብዬ። እሊ ሕሰይ እሊ፣ ዕዉት ምን ገብእ ክም ከረ ኤሪሳት ለመስለ፣ ድድ ሕኩመት ለበጥረ መነሳት ወሳይል እዕላም ኢተአሰሰያ። አነ እግል እበለ ለሐዜ፣ ለእብ ሕኩመት ኤረትርያ ለትትበሀል አትካፍኦት እግል ንፍዳህ፣ ወለ ውዛረት እዕላም ኤረትርያ ለትትበሀል ኻጠት ሐብሬ እግል ንወጅህ ህሌት ግና። እት ካልኣይ ሰኣልኪ እግል አቅብል፣ እብ ናየ ፈሀም እት ምስተቅበል ምነ ነሐስብ ለሐይስ እብል። አማን ተ፣ እበ ብዲር ሐስለ እግል ንቀጸብ እንቀድር። ለናይ ብዲር እቱ እንዴ ተሓሰብነ ለእንረክበ ሰኔት ነቲጀት ይህሌት። ለሔሰት ላኪን፣ ቀደም ምን አነጽር ወምስተቅበል ምን ነሐስብ ለሐይስ ለልብል ረአይ ብዬ። ክል ዶል ለሐስብ እተ መሰለት ህሌት። ሰብ ሰልጠት ሕኩመት ኤረትርያ፣ እብ ሰበትላ እት ሰነት 1951 እብ ጆን ፎስተር ዳላስ ለትበህለት፣ እብ ዐድል ምን ገብእ ኤረትርያ ሕርያተ እግል ትንሰእ በ። እግል መስለሐት አሜሪከ ላኪን፣ ምስል አቶብያ እግል ትትቀረን ሱታም ህሌነ ለልብል ሸሬሕ እንዴ ዳግሞ፣ ለቀደም 70 ሰነት ለገብአ ከጠእ እንዴ ቆቅሶ ልትሰምዖ። ኤረትርዪን ለዲበ መደት ለሀ ለሐስለ ከጠእ ክም ለአዝዕሎም ልትፈሀመኒ። እተ መደት ለሀ ሐርብ ብሩድ ለአነብት ሰበት ዐለ፣ ወመዐስከር ቃኘው እት አስመረ ዝያድ ለገብአ ልግበእ አሀምየት ሰበት ዐለት እቱ፣ እለ መስለሐት እለ ሰበት ልእተናቱ ናይለ መደት ለሀ ቀራር ለነስአነ። ቀደም 70 ሰነት ምስል ከረ ኢጣልያ ወያባን ንትሓረብ ዐልነ። አዜ ላኪን ዕላቀትነ አክል አይ ትሩድ ክም ሀለ ኖስኩም ትርእዉ ህሌኩም ተ። ክም ከረ ወዚር እዕላም ለመስሎ ሰብ ስልጠት ሕኩመት ኤረትርያ ላኪን፣ አሜሪካ ምን ከምሲናት እንዴ አንበተት፣ አስክ አዜ ድድ ኤረትርያ ሸከ ህሌት እት ልብሎ ቱ ለሸኩ። አሜሪካ እት አስላፋት 1990ት እብ ሕርየት ኤረትርያ ዶል አዕተረፈት፣ እት ናይ ሰልፍ ሰኖታት አሜሪካ ወኤረትርያ ሕበር ሻቂ ዐለያ። ወዚር ድፋዕ አሜሪካ ራምስፊልድ ወሂላሪ ክሊንቶን እት አስመረ ዝያረት ዋድያም ዐለው። እት አስላፋት ሰኖታት ሕርየት፣ መአሰሳት እቃሰት አሜሪካ ኤረትርያ እንዴ አተያ ሸቂ ዐለያ። እት መጃል ዐስከርየትመ ናይ ሕበር ነሻጣት ዐለ እግልነ። ሰበት እለ፣ ለዲብ 1950ታት ለትነሰአ ቀራር፣ እት ሰነት 1990ታት እብ ሽራከት በደላ። ምስል ኤረትርያ ለብናተ ዕላቀት እንዴ ትወድቅ ወትቀንስ ትተላሌ ክም ዐለት እግል ነአምር ህሌት እግልነ። ሐቆ እለ ላኪን ሕኩመት ኤረትርያ ክም አትራየመተነ ምን ለገብአ ልግበእ ነፈር ፍቱር ኢኮን። ሕኩመት ኤረትርያ ዐመልየት ዲሞቅራጥየት ናይለ ደውለት ክም አናቀፈት፣ ሲያሲይን ወሰሐፊይን ክም ሳጀነት ወሕቁቅ ምዋጥኒን እግል ቲኪድ ክም አንበተት ቱ፣ ሕነ ወህታ ምን ሕድ እግል ኒሪም ለአንበትነ። ምን ሰነት 2005 ህዬ፣ ሕኩመት ኤረትርያ እት መንጠቀት ቀር አፍሪቅያ ነዐር እግል ተአሳውር ክም አንበተት፣ ምስል ብዕዳት ድወል ገርብ ወአፍሪቅያ መኔዕ እግል ንፍረድ እተ ቀረርነ። እት ደንጎባ፣ ሕኩመት ኤረትርያ እት ሐርብ አድሕድ አቶብያ ክም አቴት ወጀራይም ክም ወዴት፣ እሉ እግል ነክራ እት ረአስ አርበዕ መአሰሳት ሕኩመት ወክልኦት ውቁላም ቅያደት ዐስከርየት መኔዕ እቅትሳድ ወዲብሎማስየት ቀረርነ። ብዕድ፣ ሰብ ስልጠት ኤረትርያ ለቀዱመ ሸክወት፣ አሜሪከ እት ቅድየት ባድመ ወቀራር መፈወድየት ሕዱድ ኤረትርያ ወአቶብያ ለዐሬቱ ተባጢ ቱ። ቅድየት ባድመ፣ ሕቡልክት ወእብ ኩሎም ጀሃት ለአትፈናተ አስባብ እንዴ ትትሀየብ ጸንሐት ተ። ሐቆ እትፋቅየት አልጀሪስ ለትአሰሰት መፈወድየት ሕዱድ፣ ምን ክልኢተን ድወል እበ ጀምዐቱ እስባታት፣ ሰነት 2002 ባድመ ወደዋይሐ ምልክየት ኤረትርያ ክምተ ናይ ደንጎበ ቀራር ሀበት። አሜሪከ ክልኢተን ድወል ላዝም ለቀራር እግል ልትከበታ ወጅብ ትብል። ኬረን ሰእዮብ። ሓይሳም መተንስየት ክርን ሰእዮብ። ሰፊር አሜሪካ እት አወላይ ሙልተቀ ኤሪሳት ለገብአት ምስሉ መቃበለት አወላይ ክፋል ዲብ ለተምም ሀላ። ካልኣይ ወደንጎበ ክፋል ተትመጽእ ሳምን እግል ልትቀደም ክልኩም ቱ። እስኩ ደሐን ወሰላም። ምስሪ ምድር ልብየ ስካብ ከሌኒ። ምስሪ ምድር ልብየ ስካብ ከሌኒ። ሀረሰን ሰርላሊ ወእታ ህሌኒ። ምስሪ ምድር ልብየ ስካብ ከሌኒ፣ ልብየ ስካብ ከሌኒ፣ ሀረሰኒ ሰርላሊ ወእታ ህሌኒ። ወምስሪ ምድር ልብየ ስካብ ከሌኒ፣ ልብየ ስካብ ከሌኒ፣ ሀረሰኒ ሰርላሊ ወእታ ህሌኒ። ወረሕ ሰነት ሐሰባ ወኢቀደርኮ እግል አስብር ወመረት ኢቤሪ ምድር ወቁርበት ሐመት አለባ ህተ ትመርር ምን ሰብር ወእምበሌኪ ቀድር። ወረሕ ሰነት ሐሰባ ወኢቀደርኮ እግል አስብር ወመረት ኢቤሪ ምድር ወቁርበት ሐመት አለባ ህተ ትመርር ምን ሰብር ወእምበሌኪ ቀድር። እንትገኪ ሸማልዬ፣ እምበል ሸማል ምን ነብር። እንትገኪ ሸማልዬ፣ እምበል ሸማል ምን ነብር። ሰነት ሐሰባ፣ ወኢቀደርኮ እግል አስብር፣ ወመረ ዲብዬ ሪም ምድር። ወቁርበት ሐመት አለባ፣ ህተ ትመርር ምን ቀብር፣ ወእምበሌኪ ኢቀድር። እንቲ ገኪ ሸማልዬ፣ እምበል ሸማል ምነብር። እንቲ ገኪ ሸማልዬ፣ እምበል ሸማል ምነብር። ኢቀደርኮ ሰፈላል፣ ሒለት ሰንኮ ሰብር፣ ሒለት ሰንኮ ሰብር። ላሊ ስካብ ከልኤኒ ወተወስ ቤለው ሰርሃ ወልብዬ ክልክት ሰፍለላ። እትላ ሐተ ላሊሁ 10 መረት ሳፈራ ወብዞሕ ጌሰው አቅበላ። ላሊ ስካብ ከልኤኒ ወተወስ ቤለው ሰርሃ ወልብዬ ክልክት ሰፍለላ። እትላ ሐተ ላሊሁ 10 መረት ሳፈራ ወብዞሕ ጌሰው አቅበላ። እታ ህሌት ቤሌኒ ወአስተንተነ ወሰላ። እታ ህሌት ቤሌኒ ወአስተንተነ ወሰላ። ለገጀት ጋየሴ ፍዲት ለቅዱይ ሰንሰላ፣ ፍዲት ለቅዱይ ሰንሰላ። ገናደለት አብ ሐሊብ ሸነን ትበል ክቡዳ ብሶት ልበ ሶሊዳ። ወለት እንሰ ነባይል ዐደ ክቡብ ምን ንዋይ ወለት በርከ ራኪታ። ገናደለት አብ ሐሊብ ሸነን ትበል ክቡዳ ብሶት ልበ ሶሊታ። ወለት እንሰ ነባይል ዐደ ክቡብ ምን ንዋይ ወለት በርከ ራኪታ። ኢትበደለት ክቡዳ በዲር ደሀብ ሳፊታ። ኢትበደለት ክቡዳ በዲር ደሀብ ሳፊታ። ሕሽም ከምሰል እማታ ኢትወቀለት ክርንታ ወኢትለከፈት ምንሺታ። ምስሪ ምድር ልብየ ስካብ ከሌኒ፣ ልብየ ስካብ ከሌኒ፣ ሀሬሰኒ ሰርላሊ ውታሌት ቤሌኒ። ኢቀደርኮ እግል አስብር ወመረት ቤሪ ምድር። እንትቀኪ ሸማልየ ወእምበል ሸማል ነብር። እንትቀኪ ሸማልየ ወእምበል ሸማል ነብር። ኢቀደርኮ ሰፈላል ሒለት አንኮ ሰብር። ሀይታም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ሱዳን ሻፍገት ክጥወት በደል ነሲ እብ ህዱእ እት ፈረጎት ናይላ ጃርየት ለህሌት ምሽክለት ምስል ሕኩመት አቶብያ እግል ትሽቄ በ እት ትብል ሕብርት ህሌት። ሐቆ ሐደስ ዮም 22 ዩንዮ፣ ሱዳን ምን አዲስ አበባ ሰፊራ ክም ሰሐበት ወእበ እንቡት ለሀለ ህጁም ዴሽ ሱዳን፣ መሳክብ፣ ገላብ፣ ቢላን፣ በረካት ወአድብር ተስፋ አዳዊ ለልትበሀል ደዋዬሕ አልፈሸቀ ጻብጥ ክም ሀላ ሱዳን ትሪቢዩን ሐበረት። ሐርብ አድሕድ ዐዳ እግል ተአብጥር ቃድረት ለህሌት ሕኩመት አቶብያ፣ እብለ ሐዳስ ዛሂረት እት ብዕድ መሻክል ክዲት ክም ህሌት ልትሀደግ። ሐቆ ቀትል ናይለ ሱዳንይን፣ ረኢስ ምስር ዐብደልፈታሕ ሲሲ፣ አስክ ጀነራል ዐብደልፈታሕ አልብርሃን እንዴ አተሰላ ክም ዐዘዩ፣ ወምስል ሱዳን እንዴ ትጸገዐት ምሽክለት ነሀር ኒል ለትታቤዕ ምስር፣ እሊ ሐዲስ ስናረት መስለሐተ እግል ትበድሎ ክም ቀድር ብዝሓም መሐልሊን ቀይሞ። ሰነት 1902 ወሰነት 1903 እብ አሳስ እትፋቅየት እስትዕማር፣ ሕዱድ ክልኢተን ድወል እግል ልትሐሸም ለትቀስብ እትፋቅየት ሰነት 1972 ክም ፈረመት ለተሐብር ሱዳን፣ እብ አሳስ ለእትፋቅየት እርድ ሐርስ አልፈሸጋ ምልክያተ ክምቱ ተአክድ። አቶብይን ሐረስቶት ለእርድ ዝራዓት አልፈሸጋ እግል ዝያድ 27 ሰነት ክም ሐርሰው ለተሐብር ሱዳን፣ ምን ወርሕ ኖቨምበር ሰነት 2020 ምን ሐርብ አድሕድ አቶብያ አንበታ፣ ሱዳን ለእርድ እት ሐንቲ ምልክየተ ኡቲቱ ህሌት። እግል ሕኩመት ፈደራልየት ኢትዮጵያ መርሕ ለሀላ ሕዝብ አልእዝዲሃር፣ ለዲብ ሽማል ኢትዮጵያ ገብእ ለሀላ ሐርብ አድሕድ እብ ህድግ ሰላም እግል ልባልሑ ክም ቀረረ፣ ወዚር ዐድል ግዳውን ጢሞቴዎስ ረስሚ ሸርሐ። ተንፊዝየት ወመጅልስ መርከዚ ናይለ ሕዝብ ሓድረት ሓለት እበ ከስስ እጅትማዕ ወዱ እንደ አስመነው፣ ብዙሕ መሳይል እት ወግም እንደ አተው፣ እትሊ ቀራር እሊ ክም በጽሐው ለወዚር ሐበረ። ዝሩፍ ወኸያራት ሐል ስልሚ እግል ትድረስ ለትአሰሰት ልጅነት ተቅሪራ እንደ ጀምዐት፣ እት ልጅነት ተንፊዝየት ናይለ ሕዝብ ክም ቀደመቱ፣ ልጅነት ተንፊዝየት ለቀርበ እተ ተቅሪር እንደ ቀየም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።